ܐܕܝܐ ܒܓܘܓܐ ܝܘܚ ܒܪܕܝܬܐ ܓܘ ܡܬܐ ܕܐܪܙܢܝ، ܘܐܗܐ ܝܠܗ ܡܝܩܪܐ ܐܝܘܢ، ܛܪܝܐ ܕܪܕܝܬܐ. ܡܘ ܒܥܝܬ ܕܐܡܪܬ ܐܝܘܢ ܩܐ ܚܙܝܢ̈ܢ ܚܒܝܒ̈ܐ؟ ܦܐܢ ܫܠܡܐ ܕܪܢ ܟܠ ܐܬܘܪ̈ܝܐ ܕܕܘܢܝܐ، ܓܢܙܐ ܗܘܝ ܒܣܝܡܘܬܐ ܩܐ ܟܠ ܐܬܘܪ̈ܝܐ، ܟܠ ܨܦܝܝ ܚܘܫܒܝ ܐܬܘܪ̈ܝܐ. ܒܣܝܡܐ ܪܒܐ ܪܒܐ ܥܙܝܙܐ. ܡܝܩܪܐ ܐܝܘܢ ܝܠܗ ܚܕ ܐܬܘܪܝܐ ܪܒܐ ܪܒܐ ܟܫܝܪܐ، ܡܚܒܢܐ ܕܐܘܡܬܗ، ܟܫܝܪܐ ܓܘ ܫܘܠܐ، ܡܚܒܢܐ ܕܒܝܬܘܬܗ. ܐܢܐ ܠܐ ܝܕܥܢ ܗܘܐ ܠܗ ܡܢ ܩܕܡ ܥܕܢܐ، ܕܝܐ ܬܦܩ ܠܝ ܒܝܗ، ܡܗܡܢܘܢ ܚܕ، ܝܥܢܝ ܪܒܐ ܪܒܐ ܩܡ ܡܚܒܢܗ، ܗܪ ܡܚܕܡ ܗܘܐ ܒܪܘܢܐ ܕܐܚܘܢܝ. ܐܠܗܐ ܢܛܪܘܟ ܐܝܘܢ، ܘܒܣܝܡܐ ܪܒܐ ܩܐ ܕܐܝܐ ܗܝܪܬܐ ܕܝܘܬ ܡܗܝܘܪܐ. ܘܐܕܝܐ ܗܠܐ ܒܓܘܓܐ ܝܘܚ ܓܘ ܡܬܐ ܕܐܪܙܢܝ، ܡܚܙܚ ܠܘܟܘܢ ܚܕܟܡܐ ܡܢ ܥܠܘܠܢ̈ܐ ܕܝܗ. ܘܡܢ ܒܬܪ ܕܐܝܓܗ ܚܙܚ ܡܘܕܝ ܕܘܟܢ̈ܐ ܡܫܟܚܚ ܩܕ ܡܚܙܚ ܠܗ ܐܦ ܐܢܝ ܓܪܫܚ ܠܗ ܩܐ ܟܠܘܟܘܢ ܕܚܙܝܬܘܢ، ܕܗܘܐ ܠܘܟܘܢ ܚܕܟܐ ܡܕܥܢܘܬܐ ܒܘܬ ܕܐܗܐ ܦܢܝܬܐ ܕܬܒܝܠ، ܕܐܝܬܠܢ ܐܬܘܪ̈ܝܐ ܟܫܝܪ̈ܐ، ܐܬܘܪ̈ܝܐ ܚܘܒܢ̈ܐ ܕܒܚܝܐ ܝܢܐ ܠܐܟܐ. ܠܐܟܐ ܠܕܦܢܐ ܕܝܡܢܐ ܡܒܝܘܢܐ ܒܝܬ ܩܒܘܪܐ ܝܠܗ، ܠܐ ܝܠܗ ܗܕܟܐ؟ ܒܝܬ ܩܒܘܪܐ ܝܢܐ. ܪܒܐ ܨܦܝܝ. ܘܓܘ ܕܐܝܐ ܡܬܐ ܡܚܕܘܢ ܦܪܡܐ ܐܝܬܠܢ ܐܬܘܪ̈ܝܐ ܘܐܝܬܠܢ ܐܪ̈ܡܢܝܐ، ܐܝܬܠܢ ܫܒܛ̈ܐ ܐܚܪ̈ܢܐ ܕܚܝܝ ܠܐܟܐ، ܐܝܙܝܕܝ̈ܐ ܡܢܕܝ؟ ܐܝܙܝܕܝ̈ܐ ܐܝܬܠܢ، ܐܘܪܘܣܢܝ̈ܐ ܐܝܬܠܢ ܚܝܢ ܠܐܟܐ. ܐܝܢܐ ܐܢ ܪܒܐ ܡܢܝ ܝܢܐ، ܐܬܘܪ̈ܝܐ ܝܢܐ؟ ܐܬܘܪ̈ܝܐ ܝܢܐ ܪܒܐ. ܝܥܢܝ ܡܬܐ، ܡܬܐ ܪܒܐ ܐܬܘܪ̈ܝܐ ܝܢܐ. ܡܬܐ ܪܒܐ، ܐܕ ܪܒܐ ܕܡܬܐ ܒܘܫ ܝܘܬܐ ܕܡܬܐ ܝܢܐ ܐܬܘܪ̈ܝܐ. ܘܐܦ ܡܬܓܒܪܢܐ ܕܡܬܐ، ܕܐܡܪܝ ܠܗ ܠܐܟܐ ܟܘܚܝܐ، ܝܠܗ ܐܬܘܪܝܐ، ܗܡܫܐ ܐܬܘܪܝܐ ܗܘܐ. ܘܪܘܫܡܐܝܬ ܟܕ ܐܝܐ ܡܬܐ ܡܣܘܓܠܬܐ ܝܠܗ ܟܕ ܡܬܐ ܐܬܘܪܝܬܐ، ܗܡܫܐ ܐܬܐ ܕܐܬܘܪ ܝܪܝܡܐ ܠܕܦܢܐ ܕܐܬܐ ܕܐܬܪܐ ܕܐܪܡܢܝܐ، ܓܘ ܕܐܢܝ ܬܪܝ ܡܬܘܬ̈ܐ، ܡܬܘܬܐ ܕܐܪܙܢܝ ܘܡܬܐ ܕܕܘܓܘܢ. ܗܕܟ ܝܠܗ؟ ܗܕܟ ܝܠܗ. ܒܣ ܠܝܬܠܢ ܡܬܘܬ̈ܐ ܐܚܪ̈ܢܐ ܕܝܢܐ، ܝܥܢܝ ܪܘܫܡܐܝܬ ܒܫܡܐ ܕܐܬܘܪܝܐ ܝܠܗ. ܐܢ ܡܬܘܬ̈ܐ ܐܚܪ̈ܢܐ ܐܚܪ̈ܢܐ ܓܪܓ ܐܬܘܪܝܐ ܗܘܝ، ܐܢ ܩܕ ܪܒܢܐ، ܐܝܟܐ ܕܪܒܢܐ ܣܝܪܐ، ܕܐܟ ܕܒܝܢ ܚܫܠܢ ܒܟܪܐ ܠܗ. ܗܐ، ܕܒܝܢ ܗܘܐ. ܟܘܚܝܬܐ ܐܬܘܪܝܬܐ ܝܠܗ. ܐܝܟܐ ܕܪܒܢܐ ܐܬܘܪܝܐ، ܟܘܚܝܐ ܗܘܝܐ ܝܠܗ ܐܬܘܪܝܐ. ܗܐ، ܝܥܢܝ ܢܝܫܝ ܒܣ ܬܪܝ ܡܬܘܬ̈ܐ ܐܝܬܠܢ ܕܝܢܐ ܪܘܫܡܐܝܬ ܡܣܘܓܠܐ ܐܝܟ ܡܬܘܬ̈ܐ ܕܐܬܘܪܝܐ. ܟܡܐ ܝܢܐ؟ ܕܝܡܝܬܪܘܒܕܐ، ܓܘ ܡܬܐ ܕܕܝܡܝܬܪܘܒܕܐ ܐܚܪܢܐ. ܐܦ ܓܘ ܕܝܡܝܬܪܘܒ. ܟܘܚܝܐ ܐܚܪܢܐ ܐܬܘܪܝܐ. ܪܒܐ ܨܦܝܝ. ܝܥܢܝ ܐܝܬܠܢ ܬܠܬܐ ܡܬܘܬ̈ܐ ܕܝܢܐ ܪܘܫܡܐܝܬ ܡܣܘܓܠܐ ܒܫܡܐ ܕܐܬܘܪܝܐ، ܟܕ ܪܘܫܡܐܝܬ ܪܝܡܐ ܝܠܗ ܐܬܐ ܕܐܬܘܪ ܕܦܢܐ ܕܐܬܐ ܕܐܪܡܢܝܐ، ܘܡܕܪܫܝܬܢ ܝܢܐ ܒܠܫܢܐ ܐܬܘܪܝܐ، ܐܝܬ ܡܩܪܝܬܐ ܓܘܝܗܝ ܒܠܫܢܐ ܐܬܘܪܝܐ ܬܠܬܐ ܫܥ̈ܐ ܒܫܒܘܥܐ. ܐܝܟ ܕܡܣܘܓܠ ܗܘܐ ܠܢ ܓܘ ܡܕܝܢܬܐ ܕܕܘܓܘܢ، ܡܢ ܡܕܪܫܬܐ ܡܬܐ ܕܕܘܓܘܢ ܦܚܠܬܐ، ܐܝܟ ܕܡܣܘܓܠ ܗܘܐ ܠܢ ܬܡܐ ܡܢ ܬܪܝ ܣܕܪ̈ܐ ܝܢ ܬܪܝ ܟܠܣ̈ܐ ܕܡܩܪܝܬܐ. ܡܘܕܝ ܐܚܪܢܐ ܡܕܥܢܘܬܐ ܡܨܚ ܕܐܡܪܚ ܒܘܬ ܕܐܝܐ ܡܬܐ؟ ܟܕ ܝܕܥܚ ܩܕ ܐܬܘܪ̈ܝܐ ܦܠܝܛܐ ܝܢܐ ܡܢ ܐܘܪܡܝ، ܘܐܬܝܐ ܠܐܪܡܢܝܐ ܘܠܓܘܪܓܝܐ ܡܫܢܬܐ ܕ1828. ܐܝܢܐ ܡܚܕܘܢ ܦܪܡܐ، ܐܝܐ ܡܬܐ، ܡܬܐ ܕܐܪܙܢܝ، ܠܐ ܝܠܗ ܦܝܫܬܐ ܒܢܝܬܐ ܡܢ ܕܗܘ ܙܒܢܐ، ܐܠܐ ܒܢܝܬܐ ܝܠܗ ܡܢ ܒܬܪ ܕܐܝܓܗ، ܝܥܢܝ ܒܚܘܫܐ ܝܘܚ ܠܐ ܝܘܚ ܒܝܕܥܝܐ ܟܕ ܦܝܫܬܐ ܝܠܗ ܫܘܬܐܣܬܐ 1850 ܩܘܪܒܐ، ܙܘܕܐ ܒܨܘܪܐ 15 ܫܢ̈ܐ. ܠܐ ܝܕܥܚ 100 ܓܘ 100، ܝܥܢܝ ܡܚܕܘܚ ܒܫܡܥܐ. ܘܗܠܒܬ ܡܫܘܬܐܣܬܐ ܝܠܗ ܠܐܬܘܪ̈ܝܐ، ܝܥܢܝ ܟܠ ܐܢܝ ܡܬܘܬ̈ܐ ܕܝܢܐ ܪܘܫܡܐܝܬ ܒܫܡܐ ܕܐܬܘܪ̈ܝܐ، ܝܢܐ ܒܫܘܬܐܣܐ ܒܐܬܘܪ̈ܝܐ ܐܢܝ ܕܗܘܝ ܐܬܝܐ ܡܢ ܕܫܬܐ ܕܐܘܪܡܝ. ܡܢܕܝ ܐܚܪܢܐ، ܡܕܥܢܘܬܐ ܐܚܪܬܐ، ܪܒܝܬܐ ܣܘܙܢܐ ܝܠܗ ܡܢܢ، ܣܘܙܢܐ ܐܠܟܣܢܘܒܐ. ܒܥܝܬ ܕܐܡܪܬ ܠܢ ܚܕ ܡܢܕܝ ܐܚܪܢܐ ܒܘܬ ܕܐܝܐ ܡܬܐ، ܪܒܝܬܐ؟ ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܡܬܐ ܕܐܪܙܢܝ ܝܢܐ ܫܘܬܐܣܐ ܐܬܘܪܝܬ، ܐܬܘܪ̈ܝܐ ܓܢܗ ܝܢܐ ܒܚܝܐ ܐܚܪܢܐ ܓܘܗ، ܫܢܬܐ ܕܐܠܦܐ ܫܢܬܐ ܕܐܬܝ ܗܘܝܢܐ ܩܘܪܒܐ ܕ6000 ܐܬܘܪ̈ܝܐ، ܐܝܢܐ ܦܠܫܐ ܕܩܪܒܐܓ ܠܐܟܐ ܐܚܟܝ ܩܐ ܐܬܘܪ̈ܝܐ، ܩܐ ܐܪ̈ܡܢܝܐ، ܪܒܐ ܡܢܝܗܝ ܦܠܝܛ ܠܗܘܢ ܥܠ ܐܬܪܐ ܕܪܘܣܝܐ. ܪܒܐ ܡܡܪܥܢܬܐ ܝܠܗ، ܐܝܢܐ ܚܝ̈ܐ ܒܪܢܫܐ ܗܕܟܐ ܗܘܝܢܐ، ܚܝ̈ܐ ܕܒܢܝ̈ ܐܪܙܢܝ ܗܕܟܐ ܗܘܝܢܐ. ܐܝܢܐ ܒܥܝܢ ܛܠܒܢ ܩܐ ܟܠ ܒܢܝ̈ ܐܘܡܬܝ، ܚܝܕܝ ܘܗܘܝ ܠܢ ܚܝܕܝ ܘܬܚܡܢܬܢ ܝܠܗ ܐܝܢ ܩܕ ܗܘܚ ܥܠ ܐܬܪܐ ܕܓܢܢ، ܚܕ ܫܘܦܐ ܕܐܩܠܐ ܕܗܘܝ ܠܢ ܬܡܐ، ܗܘܚ ܓܘ ܐܬܪܐ ܕܓܢܢ. ܠܐܟܐ ܨܦܝܝ ܒܚܝܐ ܝܢܐ ܓܘ ܟܠ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܗܘ ܥܕܬܐ ܩܕ ܗܘܝ ܗܘ ܝܥܢܝ ܐܬܘܪ، ܐܝܢ ܡܢܕܝ ܐܚܪܬܐ ܝܠܗ. ܘܒܛܠܒܢ ܡܢ ܟܠܘܟܘܢ ܐܝܐ ܬܚܡܢܬܐ ܗܘܝܐ ܩܐ ܟܠܘܟܘܢ. ܚܝܝܬܘܢ. ܒܣܝܡܬܐ ܪܒܐ ܪܒܐ ܪܒܝܬܐ. ܐܠܗܐ ܫܡܥ ܠܗ ܩܠܟܝ. ܐܕܝܐ ܒܬ ܚܕܪܚ ܚܕܟܡܐ ܐܚܪܬܐ ܠܐܟܐ ܓܘ ܡܬܐ، ܡܚܙܚ ܠܘܟܘܢ ܚܕܟܡܐ، ܡܐܟ ܕܐܡܪܢ، ܥܠܘܠܢ̈ܐ ܝܢ ܕܘܟܢ̈ܐ. ܦܝܫ ܠܗ ܦܠܫܐ ܙܝܠ. ܐܝܐ ܒܝܬ ܩܒܘܪܐ ܝܠܗ. ܒܝܬ ܩܒܘܪܐ. ܚܙܝܐ ܝܘܚ ܐܬܐ ܕܐܬܘܪ ܘܐܬܐ ܕܐܪܡܢܝܐ. ܐܢܝ ܝܢܐ ܣܗܕ̈ܐ ܕܝܘ ܦܠܫܐ ܕܗܘܐ ܠܗ ܕܐܢܝ ܫܢ̈ܐ ܐܚܪ̈ܝܐ ܘܡܩܕܡ ܚܕܐ ܫܢܬܐ ܐܦ ܓܘ ܐܢܝ ܕܩܪܒܐܓ. ܐܟܐ ܝܠܗ ܥܘܡܪܐ ܕܡܪܬܝ ܡܪܝܡ ܓܘ ܡܕܝܢܬܐ ܐܬܘܪܝܬܐ ܐܪܙܢܝ ܒܐܬܪܐ ܕܐܪܡܢܝܐ. ܘܥܘܡܪܐ ܥܬܝܩܐ ܝܠܗ. ܐܝܟ ܕܫܡܥ ܠܢ ܠܐܟܐ ܡܢ ܚܝܢ̈ܐ ܕܐܝܐ ܡܬܐ، ܩܕ ܐܢܐ ܥܬܝܩܐ ܝܠܗ ܪܒܐ، ܛܥܝܢܐ ܝܠܗ ܠܐܬܘܪ̈ܝܐ ܡܢ ܐܘܪܡܝ، ܘܡܘܬܝܐ ܝܠܗ ܠܐܟܐ ܠܚܨܐ ܕ، ܠܐ ܝܕܥܢ، ܥܪܒܢ̈ܐ ܘܣܘܣܘ̈ܬܐ. ܝܥܢܝ ܚܕ ܡܢܕܝ ܡܥܓܒܢܐ ܝܠܗ. ܗܕܟܐ ܝܥܢܝ ܪܚܩܘܬܐ ܕ4، 5 ܡܬܪ̈ܐ ܝܠܗ، ܠܐ ܝܕܥܢ، ܘܐܝܐ ܚܠܝܡܘܬܐ ܝܘܩܪܐ ܝܠܗ. ܛܥܝܢܐ ܝܠܗ ܡܢ ܬܡܐ ܡܢ ܗܝܡܢܘܬܐ، ܘܡܘܬܝܐ ܝܠܗ ܠܐܟܐ ܩܕ ܒܢܝ ܗܘܐ ܠܗ ܥܘܡܪܐ ܕܡܪܬܝ ܡܪܝܡ ܠܐܟܐ، ܝܥܢܝ ܦܝܫܐ ܝܠܗ ܗܠ ܐܕܝܘܡ ܚܘܡܝܐ ܝܠܗ، ܝܥܢܝ ܐܦܢ ܝܠܗ ܡܥܡܘܪܐ ܓܘ ܕܐܝܐ ܥܕܬܐ، ܐܝܢܐ ܠܐ ܝܠܗ ܡܘܚܪܒܐ ܝܠܗ، ܝܥܢܝ ܐܘ ܡܢܕܝ ܗܪ ܦܝܫܐ ܝܠܗ ܡܢ ܕܗܘ ܙܒܢܐ ܘܗܠ ܐܕܝܘܡ ܐܝܟ ܬܘܚܪܢܐ. ܝܥܢܝ ܕܐܢܝ ܐܢܫ̈ܐ ܩܕܡܝ̈ܐ ܐܝܓܗ ܕܝܠܗ ܐܬܝܐ ܗܕܐ ܥܒܝܪܐ ܓܘ ܕܐܝܐ ܡܬܐ ܕܐܪܙܢܝ، ܒܠܟܐ 1828 ܐܬܝܐ ܝܢܐ ܡܢ ܕܗܝ ܓܗܐ ܡܫܘܪܝܐ ܝܠܗ، ܝܥܢܝ ܣܗܡܐ ܙܘܕܐ ܡܢܗ. ܡܫܝܚܝܬܐ ܟܣܠܗ ܚܝܠܢܬܐ ܗܘܐ، ܘܗܝܡܢܘܬܐ ܕܐܢܫ̈ܐ ܩܕ ܐܢܝ ܐܢܫ̈ܐ ܡܫܝܚܝ̈ܐ ܗܘܘ ܥܪܝܩܐ ܡܢ ܐܘܪܡܝ. ܟܠ ܒܢܝ̈ ܐܘܪܡܝ ܝܢܐ، ܐܝܓܗ، ܝܥܢܝ، ܠܐ ܡܚܝܠܬܐ ܓܘ ܨܘܪܐ، ܐܢܫ̈ܐ ܕܠܐܟܐ ܡܢ ܐܘܪܡܝ، ܚܝܢ̈ܐ ܕܐܪܙܢܝ، ܝܥܢܝ ܚܝܢ̈ܐ ܕܐܘܪܡܝ ܒܓܢܗ ܕܐܬܘܪ̈ܝܐ. ܐܟܐ ܒܚܙܝܐ ܝܘܚ ܗܪ ܩܡ ܬܪܥܐ ܕܥܘܡܪܐ، ܓܘ ܕܪܬܐ ܕܥܘܡܪܐ، ܕܐܝܐ ܕܘܟܬܐ ܙܥܘܪܬܐ ܝܠܗ ܩܐ ܡܠܗܘܝܐ ܦܘܢܕܐ. ܟܠ ܕܐܝܬ ܠܗ ܚܕ ܢܕܪܐ، ܚܕ ܡܢܕܝ ܒܬ ܐܬܐ ܡܠܗܐ ܦܘܢܕܐ ܠܐܟܐ ܓܘ ܕܐܝܐ ܕܘܟܬܐ. ܐܢܐ ܡܘܝܐ ܝܠܗ ܡܢ ܐܝܪܢ، ܐܘܪܡܝ، ܐܢܐ ܫܡܫܐ ܕܟܠ ܥܡܘܕܐ ܝܠܗ 700. ܪܒܝ ܥܒܕܝܫܘܥ، ܐܡܝܪܘܟ ܟܡܐ ܗܘܐ ܝܘܪܟܢܐ ܕܐܢܝ ܣܬܘܢ̈ܐ ܕܓܘ ܥܘܡܪܐ، ܕܐܢܝ ܥܬܝܩ̈ܐ؟ 7 ܡܬܪ̈ܐ ܝܘܪܟܢܐ ܕܝܗ ܝܠܗ. 7 ܡܬܪ̈ܐ ܝܘܪܟܢܐ. ܩܝܣܐ ܝܠܗ، ܩܝܣܐ ܩܪܚ ܠܗ ܟܓܐ، ܒܥܪܒܝ ܩܪܚ ܠܗ صنوبر. ܐܢܝ ܡܘܝܐ ܝܠܗ ܡܢ ܐܝܪܢ، ܐܝܟ ܐܢܫ̈ܐ ܡܬܢܘܝܐ ܝܠܗ. ܩܡܘ ܠܐ ܡܘܝܐ ܡܢ ܐܝܪܢ؟ ܠܐ ܝܢܐ ܡܨܝܐ ܡܓܘܒܝ، ܠܐ ܝܢܐ ܡܨܝܐ ܝܥܢܝ ܦܘܢܝܐ، ܝܥܢܝ ܠܝܬ ܗܘܐ ܩܝܣܐ ܓܘ ܕܐܢܝ ܐܬܪ̈ܘܬܐ ܕܐܘܪܘܣ. أكيد ܝܠܗ ܚܕ ܬܪܓܡܬܐ ܗܘܐ. ܒܣ ܐܢܝ ܕܝܢܐ ܡܘܝܐ ܠܗ ܬܡܐ ܡܒܝܘܢܐ، ܐܝܬ ܗܘܐ ܠܗ ܚܕ ܐܣܘܪܐ ܒܚܕ ܥܘܡܪܐ ܒܘܫ ܥܬܝܩܐ، ܓܘ ܐܘܪܡܝ ܝܢ ܐܘܚܕܢܐ ܕܐܘܪܡܝ، ܡܘܬܝܐ ܝܠܗ ܠܐܟܐ ܐܝܟ ܒܘܪܟܬܐ. ܐܝܟ ܒܘܪܟܬܐ ܕܗܘ ܥܘܡܪܐ ܕܝܢܐ ܡܘܬܝܐ ܠܗ ܡܢ ܬܡܐ، ܡܘܬܝܐ ܝܠܗ ܠܐܟܐ. ܚܕ ܡܢܕܝ ܡܥܓܒܢܐ ܓܘ ܕܐܢܝ ܐܪܒܥܐ ܣܬܘܢ̈ܐ، ܐܪܒܥܐ ܥܡܘܕ̈ܐ، ܝܠܗ ܟܠܗ ܝܠܗ ܚܕ ܩܛܪܐ، ܚܕ diameter. ܝܥܢܝ ܠܐ ܝܠܗ ܚܕ ܡܢܗ ܢܩܕܐ ܘܚܕ ܡܢܗ ܒܘܫ ܚܠܝܡܐ. ܓܘ ܐܝܠܢ̈ܐ ܪܒܐ ܠܐ ܝܠܗ ܦܫܝܛܬܐ، ܠܐ ܝܠܗ ܣܢܝܝ ܩܕ ܡܫܟܚܬ ܐܪܒܥܐ ܩܝܣ̈ܐ ܒܬ ܗܘܐ ܠܗ ܗܪ ܗܘ ܚܠܝܡܘܬܐ. ܗܠ ܡܛܝܐ ܠ1 سنتيمتر. ܝܥܢܝ ܠܐ ܝܠܗ ܚܕ ܡܢܗ ܕܐܡܪܬ ܠܗ 20 ܣܢܬܝܡ̈ܐ، ܗܘ ܐܚܪܢܐ 18، ܗܘ ܐܚܪܢܐ 17، ܪܒܐ ܩܘܪܒܐ ܝܠܗ، ܒܠܟܐ ܕܡܠܝܡܬܪ ܝܠܗ ܚܕ ܒܘܫ ܓܘܪܐ ܝܢ ܒܘܫ ܙܥܘܪܐ ܡܢ ܕܗܘ ܐܚܪܢܐ. ܘܪܡܘܬܐ 7 ܡܬܪ̈ܐ، ܘܗܠ ܐܕܝܘܡ ܝܠܗ ܟܠܝܐ، ܘܣܢܝܕܐ ܕܒܝܩܐ ܓܢܗ. ܩܝܣܐ ܥܘܡܪܐ ܒܢܝܐ ܝܠܗ ܫܢܬܐ ܕ28، ܝܥܢܝ 28 ܡܢ 1820. ܝܬܝܒܐ ܝܠܗ ܠܐܟܐ، ܐܝܡܢ ܝܠܗ ܒܢܝܐ ܝܠܗ، 23، 24، 25، ܐܬܚܬ ܒܢܝܐ ܥܘܡܪܐ. ܠܐ، ܐܢܝ ܡܛܝܐ ܝܢܐ 1828 ܝܢܐ ܡܛܝܐ، ܐܝܓܗ ܒܚܫܒܢ. ܐܘܐ ܡܪܐ ܝܠܗ ܥܘܡܪܐ ܕܝܗ، ܝܥܢܝ ܙܒܢܐ ܕܥܘܡܪܐ ܝܠܗ ܬܡܐ ܒܐܡܪܐ ܝܠܗ 180 ܫܢ̈ܐ. 180 ܫܢ̈ܐ. ܐܝܐ ܡܬܐ ܝܬܝܒܬܐ ܝܠܗ، ܐܘܐ ܥܘܡܪܐ ܝܬܝܒܐ ܝܠܗ، ܐܝܬ ܗܘܐ ܓܘܗ ܫܒܥܐ ܒܬ̈ܐ ܐܢ ܩܕܡܝܐ، ܘܚܪܬܐ ܡܢܝܢܐ ܣܝܩܐ ܝܠܗ ܗܠ 500 ܒܬ̈ܐ. ܐܢܐ ܫܩܠܬ ܠܗ ܡܢ ܪܒܐ ܨܦܝܝ، ܒܣܝܡܐ ܪܒܐ، ܒܣܝܡܐ. ܠܐܟܐ ܕܒܪܬܐ ܪܒܐ ܫܦܝܪܬܐ ܟܠܝܬܐ ܝܠܗ، ܚܙܚ ܒܬ ܐܡܪܐ ܠܢ ܡܘ ܝܠܗ ܫܡܐ، ܡܘܕܝ ܝܠܗ ܫܡܟܝ ܥܙܝܙܬܐ؟ ܙܢܦܝܪܐ. ܡܘ ܐܡܪܚ ܠܗ، ܫܡܥ ܠܝ؟ ܙܢܦܝܪܐ. ܙܢܦܝܪܐ، ܐܠܗܐ ܢܛܪܟܝ ܙܢܦܝܪܐ. ܡܨܝܬ ܐܡܪܬ ܠܢ ܟܡܐ ܫܢ̈ܐ ܝܘܬ ܙܢܦܝܪܐ؟ ܟܡܐ ܫܢ̈ܐ، ܡܚܙܝ ܒܨܒܥܬܐ ܚܙܚ ܟܡܐ ܫܢ̈ܐ ܝܘܬ. ܐܢܝ ܡܘ ܐܡܪܚ ܠܗ ܒܣܘܪܝܬ؟ ܚܡܫܐ. ܚܡܫܐ. ܚܡܫܐ، ܒܣܡܐ ܓܢܟܝ، ܐܠܗܐ ܢܛܪܟܝ. ܐܝܘ ܡܚܙܐ ܠܝ ܐܢܬ ܓܘ ܓܘܕܐ ܕܪܩܕܐ ܝܬ ܗܘܐ، ܪܩܕܐ ܝܬ ܗܘܐ ܫܦܝܪܐ. ܝܡܟ ܒܬ ܪܩܕܬ؟ ܝܡܟ ܒܬ ܪܩܕܬ؟ ܝܡܐ، ܝܡܐ، ܚܘܫ ܫܡܥܝ ܒܬ. ܝܡܐ، ܝܡܐ، ܓܢ ܝܡܐ، ܥܡܘܟ ܠܝܬ ܠܗ ܐܫܡܐ، ܟܡܐ ܬܢܚ ܝܡܐ، ܐܒܘ ܫܡܐ ܒܚܠܝ ܕܦܘܡܐ، ܝܪܬܐ ܫܬܐ، ܘܕܘ ܝܘܡܐ ܡܘܠܟܬܐ ܒܘܒܝ ܟܠ ܚܫܬܐ ܕܪܫܬܐ، ܝܡܐ، ܝܡܐ، ܓܢ ܝܡܐ. ܒܣܡܐ ܓܢܟܝ، ܐܠܗܐ ܢܛܪܟܝ. ܘܪܩܕܐ ܡܚܙܝܬܢ ܕܐܟܝ ܪܩܕܝ، ܪܩܕܬ ܚܕܟܐ. ܡܘܕܝ ܪܩܕܐ ܝܕܥܬ، ܡܘܕܝ ܪܩܕܐ؟ ܐܣܝܪܝܣܟܝ. ܐܣܝܪܝܣܟܝ. ܝܕܥܬ ܠܗ ܫܡܢ̈ܐ ܕܪܩܕܐ ܐܣܝܪܝܣܟܝ؟ ܐܣܝܪܝܣܟܝ ܝܥܢܝ ܪܩܕܐ ܕܐܬܘܪ̈ܝܐ. ܬܐ، ܬܐ ܐܦ ܐܝܬ. ܡܐ ܝܠܗ ܫܡܘܟ ܐܝܬ؟ ܡܘܕܝ ܝܠܗ ܫܡܘܟ؟ ܡܘܕܝ ܝܠܗ ܫܡܘܟ؟ ܠܐ ܫܡܥ ܠܝ ܡܘ. ܣܝܡܘܢ. ܣܝܡܘܢ، ܐܠܗܐ ܢܛܪܘܟ ܣܝܡܘܢ. ܐܢܬ ܟܡܐ ܫܢ̈ܐ ܝܘܬ؟ ܡܚܙܝܬ ܠܢ ܒܨܒܥܬܘܟ ܟܡܐ ܫܢ̈ܐ ܝܘܬ؟ ܡܘܪܝ. ܗܐ؟ ܫܬܝܪܝ، ܝܥܢܝ 4 ܫܢ̈ܐ. 4 ܫܢ̈ܐ، ܐܠܗܐ ܢܛܪܘܟ، ܒܣܡܐ ܓܢܘܟ. ܐܦ ܐܝܬ ܪܩܕܬ؟ ܡܪܐ ܒܫܘܪܐ ܕܪܩܕܬ. ܡܘܕܝ ܪܩܕܐ ܝܡܟ ܒܬ ܪܩܕܬ؟ ܐܣܝܪܣܟܝ. ܠܐ، ܒܣ ܨܦܝܝ، ܒܣܡܐ ܓܢܘܟ. ܘܡܘܕܝ ܒܙܡܪܬܢ ܐܢܬ، ܡܘܕܝ ܒܙܡܪܬܢ؟ ܙܡܪܬܐ ܝܡܐ؟ ܙܡܘܪ. ܙܡܘܪ، ܕܙܡܘܪ، ܕܬܢܝ. ܡܗܝܪ، ܬܐ، ܬܐ ܠܐܟܐ ܟܠܐ ܠܕܦܢܐ ܕܝܗ ܙܢܦܝܪܐ، ܣܪ ܟܠܐ ܠܕܦܢܐ ܘܬܪܘܟܘܢ ܙܡܘܪܘܢ ܡܚܕܕܐ ܕܗ. ܝܡܐ، ܝܡܐ، ܓܐ ܝܡܐ، ܥܡܘܟ ܠܝܬ ܠܗ ܐܫܡܐ، ܟܡܐ ܬܢܚ ܝܡܐ، ܐܒܐ ܫܡܐ ܒܚܠܝ ܕܦܘܡܐ، ܝܪܐ ܝܪܬܐ ܫܬܐ، ܘܕܘ ܝܘܡܐ ܡܘܠܟܬܐ ܒܘܒܝ ܟܠ ܚܫܬܐ ܕܪܫܬܐ، ܝܡܐ، ܝܡܐ، ܓܐ ܝܡܐ. ܒܣܡܐ ܓܢܟܝ، ܙܡܝܪܐ ܠܟܝ ܡܓܒ ܣܝܡܘܢ، ܠܐ؟ ܚܝܬ ܐܦ ܐܝܬ ܣܝܡܘܢ، ܚܝܬ.